ኦሪት ዘመሳፍንት ምዕራፍ 7። ወጌሰ ሮብዓም ዘውእቱ ጌዴዎን ወኵሉ ሕዝብ ዘምስሌሁ ወኀደሩ ውስተ ምድረ አሮኤድ ወትዕይንቶሙ ለምድያም ወለአማሌቅ መንገለ መስዕ እምሥዋዕ ዘእንበሬም ውስተ ቈላ። ወይቤሎ እግዚአብሔር ለጌዴዎን ብዙኅ ሕዝብ ዘምስሌከ ከመ ዘኢይክል አግብኦቶሙ ለምድያም ውስተ እዴሆሙ ከመ ኢይትመክሑ እስራኤል ላዕሌየ ወኢይበሉ እዴነ አድኀነተነ። ወይቤሎ እግዚአብሔር ለጌዴዎን ንግሮሙ ለሕዝብ ወበሎሙ ዘይፈርህ እምኔክሙ ወፈራህ ለይግባእ እምኀበ ሕዝብ። ወተመይጡ እምድረ ገለዓድ ወገብኡ እምሕዝብ 220,000 ወተርፉ 1000። ወይቤሎ እግዚአብሔር ለጌዴዎን ዓዲ ብዙኅ ሕዝብ አውርዶሙ ኀበ ማይ ወአመክሮሙ ለከ በህየ ወእለ አነ እቤለከ እሙንቱ ይሑሩ ምስሌከ። ወአውረዶሙ ኀበ ማይ ለሕዝብ። ወይቤሎ እግዚአብሔር ለጌዴዎን ኵሎ ዘሰትየ በልሳኑ እማይ ከመ ዘይሰቲ ከልብ አቅም እንተ ባሕቲቱ ወኵሎ ዘአስተብረከ በብረኪሁ ከመ ይስተይ አቅም እንተ ባሕቲቱ። ወኮነ ኍልቆሙ ለእለ ሰትዩ በልሳኖሙ 300 ዕደወ ወእለሰ ተርፉ ሕዝብ አስተብረኩ በብረኪሆሙ ከመ ይስተዩ ማየ። ወይቤሎ እግዚአብሔር ለጌዴዎን በእሉ 300 ብእሲ እለ ከመዝ ሰትዩ አድኅነክሙ ወአገብኦሙ ለምድያም ውስተ እዴከ ወኵሉ ሕዝብ ይእትዉ ውስተ አብያቲሆሙ ወይንሥኡ ምስሌሆሙ ሕዝብ ስንቀ ወአቅርንቲሆሙ። ወለኵሉ ሰብአ እስራኤል ፈንዎሙ ውስተ አብያቲሆሙ ይእትዉ ወለእልክቱሰ 300 ብእሲ አቅሞሙ ምስሌከ ወትዕይንተ ምድያም መትሕቶሙ ውስተ ቈላ። ወእምዝ በይእቲ ሌሊት ይቤሎ እግዚአብሔር ተንሥእ ወረድ ፍጡነ እምዝየ ውስተ ትዕይንት እስመ አግባእክዋ ውስተ እዴከ። ወእመሰ ትፈርህ ባሕቲተከ ወሪደ ረድ አንተ ወፋራን ቍልዔከ ውስተ ትዕይንት ወአጽምእዎሙ ዘይትናገሩ ወእምዝ ይጸንዓ እደዊከ ወረድ ውስተ ትዕይንት። ወወረደ ውእቱ ወፋራን ቍልዔሁ ውስተ አሐዱ ኅብር ዘ50 እምትዕይንት ወምድያም ወአማሌቅ ወኵሎሙ ደቂቀ ጽባሕ ኅዱራን እሙንቱ ውስተ ቈላት ከመ አንበጣ ብዝኆሙ ወአግማሊሆሙ ዘአልቦ ኍልቍ እለ ከመ ኆጻ ዘውስተ ከንፈረ ባሕር እሙንቱ ብዝኆሙ። ወቦአ ጌዴዎን ወናሁ አሐዱ ብእሲ ይነግሮ ለካልኡ ሕልሞ ወይቤሎ ሐለምኩ ሕልመ ወእሬኢ ኅብስተ ሰገም ታንኰረኵር ውስተ ትዕይንተ ምድያም ወቀተለታ ወአውደቀታ ወገፍትአታ እምላዕሉ ወወድቀት ትዕይንት። ወአውሥኦ ካልኡ ወይቤሎ ኢኮነ ዝንቱ እንበለ ኵናተ ጌዴዎን ወልደ ዮአስ ብእሲ እስራኤላዊ ወአግብኦሙ እግዚአብሔር ለምድያም ውስተ እዴሁ ወለኵሉ ትዕይንቶሙ። ወእምዝ ሶበ ሰምዐ ጌዴዎን ፍካሬ ሕልሙ ወዘከመ ነገሮ ሕልሞ ሰገደ ለእግዚአብሔር ወገብአ ውስተ ትዕይንተ እስራኤል ወይቤሎሙ ተንሥኡ እስመ አግብኦሙ እግዚአብሔር ውስተ እዴነ ለትዕይንተ ምድያም። ወከፈሎሙ ለ300 ብእሲ ኀበ ሠለስቱ ሠራዊት ወወሀቦሙ ቀርነ ለኵሎሙ ውስተ እደዊሆሙ ወመሳብክተ ዕሩቃተ ወመኃትው ውስተ ማእከለ ውእቶን መሳብክት። ወይቤሎሙ እምኔየ ርእዩ ወከማሁ ግበሩ ወናሁ አነ እበውእ ውስተ ማእከለ ትዕይንት ወዘከመ ገበርኩ ግበሩ። ወእነፍሕ ቀርነ አነ ወኵሉ እለ ምስሌየ ወንፍሑ ቀርነ አንትሙኒ በዐውደ ትዕይንት ወበሉ ኃይል ዘእግዚአብሔር ወኵናት ዘጌዴዎን። ወቦአ ጌዴዎን ወ100 ብእሲ ምስሌሁ ውስተ አሐዱ ኅብረ ትዕይንት በቀዳሚት ሰዓት ዘመንፈቀ ሌሊት እንበለ ይንቅሁ ሰብአ መዓቅብ፣ መዓቅብም ይላል ጠብቆ። ወነፍሑ ቀርነ ወነጽሑ እልክተ መሳብክተ ዘውስተ እደዊሆሙ ወነፍሑ ቀርነ እልክቱ ሠለስቱ ሠራዊት ወነጽሑ መሳብክቲሆሙ ወአልዐሉ መኃተዊሆሙ ዘውስተ እደዊሆሙ ዘጸጋም ወዘውስተ እደዊሆሙ ዘየማን ቀርን ዘቦቱ ይነፍሑ ወጸርሑ ወይቤሉ ኲናት ዘእግዚአብሔር ወዘጌዴዎን። ወቆሙ ኵሎሙ በበመካናቲሆሙ በውስተ ዐውደ ትዕይንት ወጐዩ ኵሉ ትዕይንት ወደንገፁ ወነፍሑ 300 አቅርንተ። ወአግብአ እግዚአብሔር መጥባሕተ ብእሲ ላዕለ ካልኡ በውስተ ኵሉ ትዕይንት ወጐዩ ትዕይንቶሙ እስከ በሤጣ ወእስከ አቤልሚሑላ ወውስተ ገባዖን። ወአውየዉ ሰብአ እስራኤል እምንፍታሌም ወእምአሴር ወእምኵሉ ምናሴ ወዴገንዎሙ ለምድያም። ወፈነወ ጌዴዎን መልእክተ ውስተ ኵሉ ደወለ ኤፍሬም እንዘ ይብል ረዱ ተቀበልዎሙ ለምድያምአ ወርክብዎሙአ በኀበ ማይአ እስከ ቤታራ ወዮርዳኖስአ። ወአውየዉ ኵሉ ሰብአ ኤፍሬም ወቀደምዎሙ ኀበ ማይ እስከ ቤታራ ወዮርዳኖስ። ወአኀዝዎሙ ለክልኤቱ መላእክተ ምድያም ለሔሬብ ወለዜብ ቀተልዎ በኢያፌቅ። ወዴገንዎሙ ለምድያም ወአምጽኡ አርእስቲሆሙ ለሔሬብ ወለዜብ ኀበ ጌዴዎን እማዕዶተ ዮርዳኖስ።